ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܓܘ ܕܐܗܐ ܚܠܩܬܐ ܒܬ ܗܡܙܡܚ ܩܬܘܟܘܢ ܒܘܬ ܫܘܒܚܐ ܘܚܩܪܐ ܘܐܝܩܪܐ ܕܨܠܝܒܐ ܩܕܝܫܐ. ܨܠܝܒܐ ܢܝܫܢܩܐ ܝܠܗ ܕܦܘܪܩܢܐ ܩܐ ܟܠ ܕܗܡܢ ܒܝܗ. ܪܒܐ ܟܐ ܩܝܡܝ ܠܕܪܩܘܒܠܗ، ܐܝܢܐ ܐܢ ܫܪܪܐ ܠܐ ܦܝܫܐ ܡܘܣܠܝܬܐ، ܠܐ ܦܝܫܐ ܡܙܘܕܩܬܐ. ܘܒܨܠܝܒܐ ܒܬ ܦܐܫ ܓܠܝܐ ܢܘܗܪܐ ܕܦܘܪܩܢܐ ܒܚܝܠܐ ܘܕܫܦܩܬ ܕܡܨܛܠܒܢܐ. ܗܘ ܕܟܐ ܣܢܕ ܠܙܒܘܢܘܬܢ، ܩܕ ܡܨܚ ܠܛܥܢܐ ܠܢܝܫܢܩ̈ܐ ܘܡܛܚ ܠܫܘܒܚܐ ܕܩܝܡܬܐ ܐܒܕܝܢܝܬܐ. ܨܠܝܒܐ ܟܐ ܟܠܝ ܕܪܩܘܒܠܗ ܐܢܫ̈ܐ ܒܝܫ̈ܐ ܘܕܓܠ̈ܐ. ܐܝܢܐ ܡܫܝܚܐ ܩܡ ܝܗܒܠ ܠܗ ܩܐ ܙܕܥܝܢ̈ܗ ܕܒܝܗ ܓܠܒܝ ܓܘ ܦܠܫ̈ܐ، ܘܒܝܗ ܬܘܪܝ ܠܩܫܬܬ̈ܐ، ܘܒܝܗ ܩܛܥܝ ܠܪܘܡܚܐ، ܘܟܠܣܟ̈ܐ ܡܩܕܝ ܒܢܘܪܐ. ܡܙܡܘܪܐ ܕ46 ܓܪܓܐ ܕ9. ܢܝܫܢܩܐ ܕܨܠܝܒܐ ܠܟܣ ܚܕܟܡܐ ܠܘܛܬܐ ܝܠܗ. ܐܝܢܐ ܡܪܢ ܫܩܠ ܠܗ ܠܐܗܐ ܠܘܛܬܐ ܡܢ ܓܒܢ، ܩܕ ܦܪܩ ܠܢ ܡܢ ܠܘܛܬܐ ܐܒܕܝܢܝܬܐ ܒܥܠܬܐ ܕܥܒܪܬܐ ܕܦܘܩܕܢܐ. ܟܐ ܚܫܒܝ ܠܗ ܣܟܠܘܬܐ، ܣܒܒ ܠܐ ܦܪܡܝ ܠܡܢܕܝ ܕܐܠܗܐ، ܕܝܠܗ ܚܝܠܐ ܘܚܟܡܬܐ ܫܪܝܪܬܐ، ܘܟܠ ܕܣܪܒ ܠܨܠܝܒܐ ܒܬ ܬܠܩ، ܣܒܒ ܠܐ ܝܕܥ ܕܓܘܗ ܚܒܝܫܐ ܝܢܐ ܦܘܪܩܢܐ ܘܚܝ̈ܐ ܐܒܕܝܢܝ̈ܐ. ܡܘܚܒ̈ܝ، ܡܢ ܓܘ ܩܢܛܪܘܢ، ܝܥܢܝ مركز ܕܨܠܝܒܐ، ܟܐ ܦܠܛܝ ܐܪܒܥܐ ܦܥܘ̈ܐ. ܣܒܒ ܗܘ ܡܨܛܠܒܢܐ، ܝܥܢܝ ܡܫܝܚܐ، ܦܪܣ ܠܗ ܠܐܝܕܬ̈ܗ ܠܦܪܘܩܐ ܠܟܠܝܗܝ ܘܠܓܡܘܥܝܗܝ ܓܘ ܚܦܩܗ ܒܚܕ ܐܣܘܪܐ، ܩܕ ܝܕܥܝ ܠܝܘܪܟܐ ܘܥܘܡܩܐ ܘܦܬܝܘܬܐ ܘܪܡܘܬܐ. ܘܩܕ ܝܕܥܝ ܠܟܠ ܡܢܕܝ ܕܐܝܬ ܓܘ ܫܡܝܐ ܘܒܝܠ ܫܡܝܐ ܘܐܪܥܐ ܘܬܚܘܬ ܐܪܥܐ. ܨܠܝܒܐ ܢܘܗܪܐ ܝܠܗ ܕܦܘܪܩܢܐ ܩܐ ܡܠܬ̈ܐ. ܐܝܠܢܐ ܝܠܗ ܕܓܘܪܘܣ ܠܗ ܡܢ ܓܘ ܐܪܥܐ ܘܡܛܐ ܠܗ ܠܫܡܝܐ، ܩܕ ܐܢܝ ܕܗܡܢܝ ܒܝܗ ܒܡܨܥܝܘܬܐ ܕܐܗܐ ܨܠܝܒܐ ܐܣܩܝ ܠܫܡܝܐ. ܘܢܝܫܢܩܐ ܝܠܗ ܕܚܘܠܡܢܐ ܘܦܘܪܩܢܐ ܘܓܠܝܒܘܬܐ ܘܣܘܙܓܪܐ ܘܬܝܒܘܬܐ. ܟܐ ܛܥܢܚ ܠܗ ܘܟܐ ܬܠܚ ܠܗ ܥܠ ܩܕܠܢ، ܣܒܒ ܡܪܢ ܩܡ ܛܥܢ ܠܗ ܒܘܬ ܚܛܪܢ. ܘܒܝܗ ܡܒܘܛܠ ܠܗ ܠܘܛܬܐ ܘܬܠܚ ܠܗ ܠܩܠܥܬܐ ܕܡܘܬܐ ܘܠܚܝܠܐ ܕܣܛܢܐ. ܢܝܫܢܩܐ ܘܠܘܓܐ ܕܨܠܝܒܐ ܟܐ ܡܟܣܐ ܠܘܓܐ ܕܫܡܫܐ. ܒܘܬ ܕܐܗܐ ܡܚܘܫܟܢܐ ܫܡܫܐ ܒܥܕܢܐ ܕܨܠܘܬܐ ܕܡܪܢ. ܣܒܒ ܒܗܪܐ ܘܠܘܓܐ ܕܨܠܝܒܐ ܡܟܘܣܐ ܠܗ ܠܟܠ ܒܗܪܐ ܘܛܫܐ ܠܗ ܟܠ ܠܘܓܐ. ܢܝܫܢܩܐ ܕܨܠܝܒܐ ܬܒܝܪܗ ܠܩܘܕܢ ܘܦܬܚ ܠܗ ܠܬܪܥܢܐ ܕܒܝܬ ܐܣܝܪ̈ܐ ܕܡܘܬܐ. ܦܬܚ ܠܗ ܠܬܪܥܐ ܕܦܪܕܝܣܐ، ܥܒܝܪܗ ܓܠܠܝ ܘܥܡܗ ܥܒܝܪܗܘܢ ܟܠܝܗܝ ܓܠܠܝ̈ܐ ܬܝܒ̈ܐ. ܘܒܝܗ ܡܛܐ ܠܗܘܢ ܓܢܣܐ ܕܒܢܝ̈ܢܫܐ ܠܡܠܟܘܬܐ. ܘܒܝܗ ܒܛܠ ܠܗܘܢ ܥܝܒ̈ܐ ܕܚܛܝܬܐ ܘܠܟ̈ܐ ܕܓܢܗ̈ܬܐ ܦܝܫ ܠܗܘܢ ܓܪܝܕܐ. ܡܘܚܒ̈ܝ، ܢܝܫܢܩܐ ܕܨܠܝܒܐ ܠܐ ܝܠܗ ܢܝܫܢܩܐ ܕܙܒܘܢܘܬܐ، ܣܒܒ ܒܝܗ ܦܝܫ ܠܗ ܓܠܝܐ ܚܝܠܐ، ܘܒܝܗ ܦܝܫ ܠܗܘܢ ܦܘܨܝܐ ܐܠܦ̈ܐ ܘܪܒܘܬ̈ܐ ܡܐܢܝ ܕܦܬܚ ܠܗ ܗܘܬܐ ܦܘܡܗ ܘܒܠܝܥ ܠܗ. ܘܒܗܪܐ ܕܨܠܝܒܐ ܙܪܩ ܠܗ ܥܠܝܗܝ ܘܡܘܕܥܪܐ ܠܗ ܡܢ ܣܠܒܬܐ. ܨܠܝܒܐ ܟܐ ܦܐܫ ܩܪܝܐ ܒܪܙܐ ܕܨܠܝܒܐ، ܣܒܒ ܥܠܗ ܦܝܫ ܠܗ ܕܒܝܚܐ ܡܫܝܚܐ ܩܕ ܦܪܩ ܠܢ ܡܢ ܚܛܝܬܐ، ܟܕ ܡܣܙܓܘܪܐ ܠܥܠܡܐ ܒܓܢܗ. ܓܘ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ، ܟܐ ܡܝܩܪܚ ܠܗ ܨܠܝܒܐ ܒܝܘܡܐ ܕ13 ܡܝܪܚܐ ܕܐܝܠܘܠ، ܐܝܟ ܨܒܝܢܐ ܕܒܒܐ ܘܫܘܒܚܐ ܕܒܪܘܢܐ ܘܒܗܘܠܠܐ ܕܪܘܚܐ ܕܩܘܕܫܐ. ܡܪܢ ܣܩ ܠܗ ܥܠ ܨܠܝܒܐ ܒܨܒܝܢܗ ܘܫܘܠܛܢܗ، ܩܕ ܬܡܡ ܠܢܒܝܘܬܐ ܕܢܒܝ̈ܐ ܘܡܩܪܒ ܓܢܗ ܕܒܚܬܐ ܒܘܬ ܚܛܪܢ، ܐܝܟ ܓܘܪܐ ܕܟܗܢ̈ܐ ܩܐ ܛܒܬ̈ܐ ܕܗܕܝܪ̈ܐ ܝܢܐ. ܨܠܝܒܐ، ܡܘܚܒ̈ܝ، ܪܘܫܬܐ ܝܠܗ، ܒܝܗ ܟܐ ܡܨܦܐ ܠܒܕܪܬܗ ܘܟܐ ܓܡܥ ܠܚܛܗ ܓܘ ܐܡܒܪܗ، ܘܬܘܢܐ ܟܐ ܡܩܕ ܠܗ. ܩܐ ܐܢܫ̈ܐ ܬܠܝܩ̈ܐ ܨܠܝܒܐ ܣܟܠܘܬܐ ܝܠܗ، ܘܩܐ ܡܗܘܡܢ̈ܐ ܚܝܠܐ ܕܐܠܗܐ ܝܠܗ. ܘܒܝܗ ܩܡ ܗܘܝ ܠܢ ܫܠܡܐ ܘܣܘܙܓܪܐ ܐܒܕܝܢܝܐ. ܘܓܘ ܨܠܝܒܐ ܡܘܚܙܐ ܠܗ ܠܟܠܝܗܝ ܩܘܢܓܝܬ̈ܗ. ܪܡܘܬܐ ܓܘ ܒܪܝܬܐ، ܘܐܘܠܬܘܚ ܓܘ ܡܬܓܫܡܢܘܬܐ، ܘܥܘܡܩܐ ܓܘ ܫܝܘܠ، ܘܦܬܝܘܬܐ ܓܘ ܩܘܢܓܝܬ̈ܐ ܕܥܠܡܐ، ܘܟܠܝܗܝ ܦܝܫ ܠܗܘܢ ܡܠܝܐ ܡܢ ܕܒܚܬܐ ܕܨܠܝܒܐ. ܨܠܝܒܐ ܫܘܒܚܐ ܝܠܗ، ܒܝܗ ܦܝܫ ܠܗ ܡܫܘܒܚܐ ܡܫܝܚܐ، ܘܥܠܝܘܬܐ ܕܦܘܪܩܢܐ ܝܠܗ، ܕܒܝܗ ܦܝܫ ܠܢ ܩܒܝܠܐ ܡܢ ܒܬܪ ܕܦܝܫܐ ܝܘܚ ܗܘܐ ܡܘܣܠܝܐ، ܘܒܝܗ ܦܝܫ ܠܢ ܡܘܣܩܐ ܡܢ ܓܘ ܥܘܡܩܐ ܕܚܛܝܬܐ ܠܥܠܝܘܬܐ ܕܕܟܝܘܬܐ. ܨܠܝܒܐ، ܡܘܚܒ̈ܝ، ܣܩܠܢ ܘܫܘܒܗܪܢ ܝܠܗ. ܒܗܪܗ ܙܪܩ ܠܗ ܥܠ ܕܐܢܝ ܕܓܘ ܚܫܟܐ ܘܛܠܢܝܬܐ ܕܡܘܬܐ ܝܬܝܒܐ ܝܗܘܘ، ܘܥܠܗ ܓܪܐ ܠܗ ܕܡܐ ܙܟܝܐ، ܘܕܘܟܐ ܠܗ ܠܟܠܝܗܝ ܟܦܠܘܝܬ̈ܐ ܕܥܠܡܐ. ܡܪܢ ܒܕܒܚܬܐ ܕܦܓܪܗ ܥܠ ܨܠܝܒܐ، ܡܘܥܒܪܗ ܠܓܠܠܝ ܠܦܪܕܝܣܐ، ܘܒܝܗ ܦܬܚ ܠܗ ܠܬܪܥܐ ܕܦܪܕܝܣܐ ܩܐ ܟܠ ܓܢܒܐ ܗܘܢܢܐ ܕܓܢܒ ܠܗ ܠܡܠܟܘܬܐ. ܨܠܝܒܐ ܫܥܫ ܠܗ ܠܫܬܐܣܝܬ̈ܐ ܕܟܝܢܝܘܬܐ، ܝܥܢܝ طبيعة. ܟܠܦ ܠܗ ܠܩܝ̈ܐ، ܘܟܘܣܐ ܠܗ ܠܘܓܐ ܕܫܡܫܐ ܘܟܘܟܒ̈ܐ. ܣܒܒ ܡܪܐ ܕܨܠܝܒܐ ܒܗܪܐ ܝܠܗ ܕܫܡܝܐ ܘܐܪܥܐ، ܘܡܠܝܐ ܝܢܐ ܡܢ ܫܘܒܚܗ ܩܕܝܫܐ. ܨܠܝܒܐ ܣܪܛ ܠܗ ܠܓܢܗ̈ܬܐ ܘܚܘܪܪܗ ܠܒܢܝ̈ܢܫܐ ܡܢ ܩܘܕܐ ܕܚܛܝܬܐ، ܘܩܡ ܐܣܪ ܠܗܘܢ ܒܐܣܘܪܐ ܕܚܘܒܐ، ܘܩܡ ܦܨܐ ܠܗܘܢ ܡܢ ܠܘܛܬܐ، ܘܗܘܐ ܠܗ ܐܘܩܝܢܐ ܕܣܒܪܐ. ܨܠܝܒܐ ܫܘܒܗܪܐ ܝܠܗ ܕܡܗܘܡܢ̈ܐ، ܘܣܩܠܐ ܕܫܠܝܚ̈ܐ، ܘܡܥܕܪܢܐ ܕܟܠ ܕܡܚܐ ܓܘܣܐ ܒܝܗ. ܟܐ ܡܪܡܚ ܠܗ ܒܡܪܡܬܐ ܕܐܝܕܬܢ ܓܘ ܦܠܓܐ ܕܐܬܘܢܐ ܕܐܗܐ ܥܠܡܐ، ܟܕ ܦܫܝܛܐ ܐܝܕܬܢ ܓܘ ܥܘܒܐ ܕܢܘܢܐ ܓܘܪܐ ܕܐܗܐ ܥܠܡܐ، ܕܝܠܗ ܣܛܢܐ. ܕܪܩܘܒܠܝ̈ܐ ܕܨܠܝܒܐ ܠܐ ܝܢܐ ܒܫܠܝܐ ܡܢ ܠܡܩܘܘܚܐ: ܨܠܘ ܠܗ، ܨܠܘ ܠܗ. ܘܐܢܝ ܡܢ ܝܘܡܐ ܕܡܘܠܕܐ ܕܡܫܝܚܐ ܡܪܐ ܕܨܠܝܒܐ ܒܥܝ ܠܬܠܘܩܗ، ܐܝܢܐ ܗܘ ܒܦܠܚܐ ܝܠܗ ܒܚܘܒܐ ܓܘܝܗܝ. ܒܣ ܡܘܚܒ̈ܝ، ܠܐ ܝܘܚ ܐܚܟܝ ܐܚܢܢ ܒܛܥܢܐ ܠܨܠܝܒܐ، ܐܠܐ ܐܘܦ ܨܠܝܒܐ ܒܛܥܢܢ ܝܠܗ. ܨܠܝܒܐ ܣܝܦܐ ܝܠܗ ܕܟܐ ܩܛܠ ܩܢܢ̈ܐ ܕܣܛܢܐ، ܘܚܝܠܗ ܠܐ ܦܐܫ ܓܠܝܒܐ، ܘܥܓܝܒܘܝܬ̈ܗ ܟܐ ܡܚܝܠܢܝ ܠܒܢܝ̈ܢܫܐ ܓܘ ܥܝܩܘܝܬ̈ܝܗܝ. ܚܝܠܐ ܝܠܗ ܐܠܗܝܐ ܕܟܐ ܣܢܕ ܠܢ ܓܘ ܢܘܟܪܝܘܬܢ ܡܢ ܝܘܡܐ ܕܡܘܠܕܢ ܘܗܠ ܫܘܢܝܢ. ܨܠܝܒܐ، ܡܘܚܒ̈ܝ، ܢܝܫܢܩܐ ܝܠܗ ܕܡܬܨܠܒܢܐ، ܘܠܝܬ ܨܠܝܒܐ ܕܠܐ ܡܬܨܠܒܢܐ. ܘܩܝܣܗ ܦܝܫ ܠܗܘܢ ܡܩܘܕܫ̈ܐ ܒܦܓܪܐ ܕܦܪܘܩܐ. ܒܘܝܐܐ ܝܠܗ ܝܗܒܢܐ ܕܠܒܐ ܩܐ ܡܗܘܡܢ̈ܐ، ܘܡܚܝܠܢܢܐ ܕܣܗܕ̈ܐ ܘܡܘܕܝܢ̈ܐ. ܟܟܐ ܝܠܗ ܕܓܠܝܒܘܬܐ، ܘܣܝܦܐ ܕܪܘܚܐ، ܘܥܝܢܐ ܕܛܝܒܘܬܐ، ܘܚܙܝܢܐ ܕܛܒܬܐ. ܨܠܝܒܐ ܡܕܒܪܢܘܬܐ ܝܠܗ ܐܠܗܝܬܐ ܕܦܝܫ ܠܗ ܡܫܘܬܐܣܐ ܒܛܝܒܘܬܐ ܒܘܬ ܚܛܪ ܕܫܒܩܐ ܕܚܛܝܬ̈ܐ. ܒܝܗ ܦܝܫ ܠܗܘܢ ܬܠܝܚ̈ܐ ܩܠܥܬ̈ܐ ܕܣܛܢܐ، ܘܦܝܫ ܠܗ ܫܠܝܚܐ ܡܢ ܫܘܠܛܢ̈ܐ. ܘܚܒܠ̈ܐ ܕܡܘܬܐ ܦܝܫ ܠܗܘܢ ܩܛܝܥ̈ܐ، ܘܬܪܥܐ ܕܫܡܝܐ ܦܬܚ ܠܗ. ܐܢ ܡܚܝܕܚ ܒܝܗ، ܒܬ ܡܚܪܪܢ ܡܢ ܓܘ ܫܝܘܠ، ܘܒܬ ܗܘܚ ܫܘܬܦ̈ܐ ܕܒܪܘܢܐ ܝܚܝܕܝܐ، ܘܫܘܬܦ̈ܐ ܕܡܝܪܬܓܪܘܬܐ ܓܘ ܦܓܪܗ، ܘܫܘܬܦ̈ܐ ܕܪܙܐ ܚܬܝܡܐ ܕܕܪ̈ܐ. ܗܘ ܕܒܝܗ ܗܘܐ ܠܗ ܩܬܢ ܫܠܡܐ ܘܣܘܙܓܪܐ ܘܡܩܕܫܬܐ ܘܕܟܝܘܬܐ ܘܦܘܪܩܢܐ ܐܒܕܝܢܝܐ. ܨܠܝܒܐ، ܡܘܚܒ̈ܝ، ܐܣܒܒܢ ܝܠܗ ܘܣܒܪܢ، ܘܡܚܝܠܢܢ ܓܘ ܥܝܩܘܝܬ̈ܐ ܘܐܘܠܨܢ̈ܐ. ܓܘ ܨܠܝܒܐ ܗܘܐ ܠܢ ܒܢܘܢ̈ܐ، ܘܦܪܩ ܠܢ ܡܢ ܪܓܘܬܐ ܕܚܛܝܬܐ، ܘܩܘܒܠ ܠܢ ܐܒܗܘܬܐ ܕܡܬܨܠܒܢܐ، ܐܝܡܢ ܕܦܪܣ ܠܗ ܐܝܕܬ̈ܗ ܥܠ ܩܝܣܐ ܕܟܝܐ، ܘܩܡ ܚܒܫ ܠܢ ܓܘ ܦܣܩܗ، ܘܩܡ ܡܪܡ ܠܢ ܠܟܣܠܗ. ܦܝܫ ܠܗ ܡܒܘܙܡܪܐ ܩܕ ܫܪܐ ܠܢ ܡܢ ܒܙܡܪܐ ܕܚܛܝܬܐ. ܨܠܝܒܐ. ܝܠܗ ܡܕܒܚܐ ܩܕܡܝܐ ܕܥܠܗ ܦܝܫܠܗ ܡܘܩܪܒܐ ܕܒܚܐ ܩܕܡܝܐ ܕܕܝܬܝܩܐ ܚܕܬܐ. ܚܝܠܐ ܝܠܗ ܕܥܕܬܢ ܘܣܩܠܐ ܕܛܝܦܢ، ܘܥܠ ܓܘܠܦܢ̈ܐ ܒܬ ܦܪܚܚ ܘܥܒܪܚ ܠܫܡܝܐ. ܩܛܝܐ ܕܡܘܫܐ ܝܠܗ، ܘܩܛܝܐ ܫܪܝܪܬܐ ܕܐܗܪܘܢ، ܘܒܚܝܠܗ ܥܒܝܪܗܘܢ ܒܢܝ̈ ܝܣܪܝܠ ܠܝܡܐ ܘܦܝܫܠܗܘܢ ܡܦܘܨܝܐ ܡܢ ܦܪܥܘܢ. ܘܒܚܝܠܐ ܕܐܗܐ ܨܠܝܒܐ ܐܚܢܢ ܟܐ ܦܝܫܚ ܦܘܨܝܐ ܡܢ ܝܡܐ ܕܚܛܝܬܐ. ܘܓܘ ܟܠ ܥܐܕܐ ܕܨܠܝܒܐ، ܥܕܬܐ ܒܟܝܕܢ ܝܠܗ، ܡܘܚܒ̈ܝ، ܩܕ ܛܥܢܚ ܠܗ ܐܝܠܢܐ ܕܚܝ̈ܐ ܘܙܪܥܚ ܠܗ ܓܘ ܐܪܥܐ ܕܠܒܘ̈ܬܢ. ܩܝܣܐ ܝܪܝܟܐ ܕܨܠܝܒܐ ܒܪܡܙܐ ܝܠܗ ܠܡܠܬܐ ܕܨܠܐ ܠܗ ܘܡܘܬܒ ܠܗ ܠܡܫܟܢܗ ܒܐܪܠܓܢ ܘܫܪܐ ܠܗ ܓܘܢ. ܘܩܝܣܐ ܦܬܝܐ ܕܨܠܝܒܐ ܓܡܥ ܠܗ ܠܟܠܝܗܝ ܘܚܘܝܕ ܠܗ ܠܫܡܝܢܝ̈ܐ ܥܡ ܐܪܥܢܝ̈ܐ ܘܥܡܐ ܥܡ ܥܡܐ. ܨܠܝܒܐ، ܐܝܡܢ ܕܡܗܘܟܡ ܠܗ ܡܪܢ ܡܥܠ ܪܫ ܩܝܣܐ، ܣܪܛ ܠܗ ܠܐܫܛܪܐ ܕܕܝܢܢ ܥܠ ܨܠܝܒܐ ܒܝܘܡܐ ܕܐܫܬܐ ܘܒܫܥܬܐ ܕܐܫܬܐ. ܘܒܐܗܐ ܝܘܡܐ ܕܥܪܘܒܬܐ ܚܬܡ ܠܗ ܒܪܝܬܐ ܩܕܡܝܬܐ ܘܐܬܐ ܠܗ ܩܝܡܬܐ ܒܝܘܡܐ ܩܕܡܝܐ ܕܫܒܘܥܐ. ܓܘ ܨܘܪܬܐ ܕܨܠܝܒܐ ܟܐ ܚܙܚ ܠܡܫܝܚܐ ܙܩܝܦܐ، ܥܝܢܘ̈ܗܝ ܕܒܝܪ̈ܐ ܠܡܙܒܘܛܐ ܕܛܥܡ ܠܗ ܡܘܬܐ ܒܦܓܪܐ ܐܢܫܝܐ، ܘܪܫܗ ܕܓܢܝ ܠܗ ܠܡܙܒܘܛܐ ܕܥܒܝܪܗ ܠܡܥܨܪܬܐ ܒܢܦܫܗ. ܨܠܝܒܐ ܦܝܫܠܗ ܙܪܝܥܐ ܒܪܫ ܓܓܘܠܬܐ ܘܥܠ ܐܪܥܐ ܟܐܦܢܬܐ، ܩܕ ܨܠܘ ܠܬܫܥܝܬܐ ܘܙܒܢܐ. ܒܛܠ ܠܗܘܢ ܬܢܢܐ ܘܕܡܐ ܕܚܝܘܢ̈ܐ ܕܦܝܫܐ ܝܗܘܐ ܬܘܦܚܐ. ܣܒܒ ܕܒܚܬܐ ܕܨܠܝܒܐ ܡܒܘܛܠ ܠܗ ܠܟܠܝܗܝ ܪ̈ܡܙܐ ܘܛܠܢܝܬ̈ܐ، ܘܓܘܪܐ ܕܫܘܠܛܢܐ ܕܗܘܐ ܦܝܫܠܗ ܓܠܝܒܐ ܘܬܒܝܪܐ ܒܚܝܠܐ ܕܨܠܝܒܐ ܠܥܠܡ ܥܠܡܝܢ. ܐܡܝܢ. ܚܝܠܐ ܘܙܟܘܬܐ ܕܨܠܝܒܐ ܫܪܝ ܘܥܡܪܝ ܓܘ ܒܬܘ̈ܬܐ ܕܟܠܘܟܘܢ، ܢܛܪܝ ܠܘܟܘܢ ܘܢܛܪ ܠܘܟܘܢ ܡܢ ܟܠ ܚܘܙܕܓܐ ܛܫܝܐ ܘܐܫܟܪܐ. ܐܝܢ ܘܐܡܝܢ.